ହେଲା ବର୍ଷା ଜଳ ସଂରକ୍ଷଣ। ମୋ ପ୍ରକଳ୍ପର ନାଁ ହେଲା ବର୍ଷା ଜଳ ସଂରକ୍ଷଣ ଓ ମୃତ୍ତିକା କ୍ଷୟ। ଦେଖୁନ୍ ସାର୍, ବର୍ଷା ହେଲା କି ନାଇଁ? ହଁ। ବର୍ଷା ହେଲେ ଆମର ଇ କପଡ଼ା ଯେନ୍ ଶୁଖେଇ ଦିମା ଆମେ, ଇ କପଡ଼ାଟା ଆମର ନାଇଁ ଭିଜେ। କାଁ କରି ଆମେ ହେନ୍ତା ସିଷ୍ଟମ କରଛୁଁ। ଆରେ, ବର୍ଷା ହେଲେ ବି ନାଇଁ ଭିଜେ? ବର୍ଷା ହେଲେ ବି କି ନାଇଁ, ନାଇଁ ଭିଜେ। କାଁ କରି ଇନୁ ଆମେ ଯଦି ଇ ଯେନ୍ ଇନୁ ଅଛେ ଆମେ, ଇ ଆମର ଯାନ୍ତ୍ରିକ ପ୍ଲେଟ୍ ନୁ ଯଦି ବୁନ୍ଦେ ବି ପାନି ପଡଲା ବେଲେ ଇନୁ ଇଟା ଷ୍ଟପ୍ ହେଇଯିବା। ଯାନ୍ତ୍ରିକ ପ୍ଲେଟ୍ ବେଲେ କାଣା? ଯାନ୍ତ୍ରିକ ପ୍ଲେଟ୍ ବେଲେ ଆମେ ଯଦି ସେ କରେଣ୍ଟ ଯଦି ପ୍ଲେଟ୍ ବେଲେ ପାନା ଗୁଟେ ରଖମା, ପାନା ଗୁଟେକେ ରଖିଦେଲା କି ଯୁଡ଼େକେ ରଖମା ବେଲେ, ଦେଖୁନ୍ ସାର୍, ମୋର୍ ପାସେ ଯୁଡ଼େ ପାନା ଅଛେ, ମୋର୍ ପାସେ ଯୁଡ଼େ ପାନା ଅଛେ କି ନି? ବେଲେ ମୁଇଁ ଗୁଟେ ପାନାକେ ଲଟକେଇଛେଁ ଆଉ ଗୁଟେ ପାନାକେ ନାଇଁ ଲଟକେଇ। ଆର୍ ଯଦି ବର୍ଷା ହେଲା ଇନୁ ବୁନ୍ଦେ ପାନି ପଡଲେ ଅଟକି ଯିବା, ଅଟକି ଯିବା। ଯଦି କିଏ ଉପରକେ ଯାଇକିନା ଟଚ୍ କଲା ବେଲେ, ଦେଖୁନ୍ ସାର୍, ଆପେ ଆପେ ଇଟା ପଲେଇବା। କାଏଁ ଏଟା ଯାଉଛେ? ଉଲ୍ଟିଆ ହେଇଗଲା। ଆଚ୍ଛା, ଦେଖ। ଆଚ୍ଛା, ହେଲା। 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 ଆଉ ତ ହେଟା ଇଏ ବ୍ଲେଡଟା ଅଲଗା ତ? ନା। ହଁ, ଏବେ ଇଏ ଛାଡ଼ କର ତ। ହଁ, ଏବେ ବ୍ଲେଡ ଦେ। ହଁ, କାମ କରୁଛେ, ହେଲା। ତ ଏନ୍ତା ବର୍ଷା ହେଲା, ଆମେ ଯଦି ମନେକର ଶୁଇ ବି ପଡ଼ିଥିବା ହେଲେ, ସେଟା ଅଟୋମେଟିକ୍ ତାର୍ ମାନେ ଅଟୋମେଟିକ୍ ତାରପରେ ପଲେଇ ଭିତରକେ ଯିବା, ନାଇଁ କେଁ? ଠିକ୍। ବର୍ଷା ହେଲେ ଆମେ ଇ ଗୁଟେ ପାନି ମୁଇଁ ଯେନ୍ ନାଇଁ ଲଟକେଇ, ଇଟାକେ ବି ଲଟକାବାର କଥା। ବର୍ଷା ହେଲେ କାଁ ହବା ସାର୍? ଆଚ୍ଛା, ଇଆର ତୁଇ ପାନା କାଏଁ ହେଲେ ବ୍ୟବହାର କଲୁ? ଅନ୍ୟ କିଛି ତ ବି ବ୍ୟବହାର କରି ପାରିଥିତୁ। ନାଇଁ, ପାନାଟା ଗୁଟେ ଆକ୍ଚୁଆଲି ଏନ୍ତା ଜିନିଷ୍ ଟେ ଯେ ପାନାରେ କରେଣ୍ଟ ଯାଇ ପାରବା। ଆର୍ ଅଲଗା ବି କରେଣ୍ଟ ଯାଇ ପାରବା ଯେ। ଇନ ତ ଆମେ ପ୍ଲାଷ୍ଟିକ ବି ବ୍ୟବହାର କରିଥିତା। ନାଇଁ, ପ୍ଲାଷ୍ଟିକ ନାଇଁ। କାଁ ହେଲା ଇ ପ୍ଲାଷ୍ଟିକ ନାଇଁ ହୁଏ? ପ୍ଲାଷ୍ଟିକ ନାଇଁ। ସେଟା ହଉଛେ ନା ବିଦ୍ୟୁତ କୁପରିବାହୀ। ହଁ। ଆଉ ଇଟା ଯେ ପାନା, ପାନାର କାଣା ଥିସି, ଗୁଟେ ଧାତୁରେ ତିଆରି, ଏଟା ବିଦ୍ୟୁତ ସୁପରିବାହୀ। ହଁ। କିନ୍ତୁ ଆମେ ପାନା ମୁଇଁ ବ୍ୟବହାର କରୁ। ଆର୍ ଦେଖୁନ୍ ସାର୍, ବର୍ଷା ହେଲେ ଆମର ଯେନ୍ ଗଛ୍ ମାନେ ଅଛେ, ସେଟା ବି ଜହ ବଢ଼ି ପାରବା। ହଁ। ଆମେ ଇନୁ ପାଏନ୍ କେ ସଂଗ୍ରହ କରିକି ରଖମା। ହଁ। ଇନୁ ଆମେ ପାଏନ୍ କେ ସଂଗ୍ରହ କରିକି ରଖମା ସାର୍। ଆର୍ ଇନୁ ଯେତେବେଲେ ଆମକୁ ଦରକାର ପଡ଼ବା, ସେତ୍କି ପାଏନ୍ ଆମେ ନେଇ ପାରମା। ଆର୍ ଅଯଥା ଆମେ ଯଦି ପାଏନ୍ କେ ୱେଷ୍ଟ କରିତେ ଯିମା ବେଲେ ଆମର୍ ଲସ୍ ବି ହେବା, ଆର୍ ଆମେ କିଛି ପିଇବାର୍ ଲାଗି ବି, ଖାଇବାର୍ ଲାଗି ବି କି କାଣା କରବାର୍ ଲାଗି ବି ଆମକୁ ପାଏନ୍ ନାଇଁ ମିଲେ। ଯଦି ଆମେ ଇନୁ ପାଏନ୍ କେ ସଂଗ୍ରହ କରିକି ରଖମା ସବୁଦିନ ଲାଗି, ବେଲେ ଆମକୁ ସବୁଦିନ ଲାଗି ଆଭେଲେବୁଲ୍ ପାଏନ୍ ମିଲି ପାରବା। ଆଚ୍ଛା, ଠିକ୍, ଠିକ୍, ଠିକ୍। ଇଆଡ଼େ ମୃତ୍ତିକା। ଏଟା ମୃତ୍ତିକା କ୍ଷୟ ଅଛି ଯେ, ଏଇଟା ଆମର ହେଲା ଜଙ୍ଗଲ। ଜଙ୍ଗଲରେ ଯଦି ଜୋର ବର୍ଷା ହେଲା ବେଲେ, ଇ ମାଟିଟା ଧୋଇ ହେଇକି ପଲାବା, ଆର୍ ଆମର ଜଙ୍ଗଲ ସୃଷ୍ଟି ହୋଇ ନା ପାରେ। ଆରେ ଦେଖ, ଇନ ଜମି ବା ଡୁଲି, ଇନ ଯଦି ପାଏନ୍ ଜମା ହେଲା ବେଲେ ଆମର ଖାଇବା ଜିନିଷ କିଛି ହେଇପାରେ ନାଇଁ, କି ଆମର କାଣା ଫସଲ ବି ଭଲ୍ ନାଇଁ ହୁଏ। ଯଦି ଆମେ ହେନ୍ତି ହେନ୍ତି ଯଦି ବୃଷ୍ଟିପାତ ହେଲା, କି ଆମର